መርሐባ ብኩም። ቀበት ዐድ ወካርጅ ለህሌኩም ሓይሳም ሙተቅብለትነ፣ ለእግል ዮም ድሉይ ለሀላ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ለዐባይ አርእሱም። እሕትፋል ዝክረት 28 ሰነት ዐመልየት ፈንቅል ዮም ትከሰተት። ስካን እዳረት ደዋይሕ እድርበ በርናምጅ ዐማር እግል ዐወቶት መዳልያም አከደው። ሰብ ጀላዲን ዐረዘ መትነዛሞም እንዳ ደቀበው ከድሞ ህለው። ልቃእ ቻይና ወተሐድ አፍሪቅያ ማሌ እት ቤጂንግ ሰርገላ። እስራኤል ምን ልብናን ለፈንትየ ሕዱድ ብና አንበተት። ቅብለት ኮርያ ዮም መዕለ ጅግረ ኦሎምፒክ ሐጋይ ዕፍ ዐሳኪር አንበተት። ምን አርእስ አክባር ዲብ ተፋሲሉ። እሕትፋል ዝክረት 28 ሰነት ዐመልየት ፈንቅል፣ ፈንቅል በሸላት ሕርየት እበ ትብል ስቅራት፣ ዮም 9 ፌብራይር ቀደም አዝህር ሴክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ረስሚ ከስተዩ። ናይ ዮም ዓመት በርናምጅ ብድረ ዐጀላት፣ ጅግረ ሐንበሶት፣ ባዛር፣ ዕፌ ፍረቅ ዓዳት ወዕፌ ለበብስ ለከምክም ክምሰልቱ ወኪል ኤሪና ሐበረ። ፈጅር 10 ፌብራይር ምን ገጽ ፈጅር ከርዕ ዕንቦባ ዲብ ተምሳል ሹሀዳ፣ ጅግረ ርያደት ኩረት እገር ወሰዓይ ማራቶን ሐቆ አድህር ህዬ፣ አሴራር ሸዐብ፣ ዒድ ረስሚ፣ ዕፌ ዓዳት ወሰስዒት ለከምክም በርናምጃት ዱሉይ ህላ። ዝክረት 28 ሰነት ዐመልየት ፈንቅል እስክ ሰንበት ዐባይ 11 ፌብራይር እግል አተላሌ ቱ። ዲብ ኢጣልያ ለነብረ ኤረትርያት እማት እብ መናሰበት 28 ሰነት ዝክረት ዐመልየት ፈንቅል፣ ማሌ 8 ፌብራይር ዲብ ምዴርየት ግንዳዕ እት ብንየት ከዛን ጋሕቴላይ ፍሩራም ለህለው ፍራስ ዐማር አትናያተያ። እተ መናሰበት መመቅርሓይ ሸሪከት ብናእ ወዐማር በሐር ቀያሕ አሰይድ መብረቱ ኢማኤል እተ አስመዐያ ከሊመት፣ ሸዕብ ኤረትርያ ዲብ ዐማር እግለ ልትፈረሮ ምሔርበት ወድዩ ለህላ አትናያት ዲበ ጅህድ ወከህላት ለጠልብ ወራት ቀድም ለልብል ክምሰልቱ ሸርሐ። እማት ኢጣልያ ዲብ መደት ግድላ አምጽኦት ሕርየት ወሕሽመት ስያደት እብ ዶረን ወመሰባለን ክምሰል ልትፋቀደ እንደ ሐበረ አሰይድ መብራቱ፣ እትሊ ወክድ እት ዐማር ወጠን እግለ ፍሩራም ለህለው ውላደን እግል አትናይታ ለነስአያሀ መባደረት ሐመደ። ለእማት እብ ጀህተን ዲብ አቃሊም ዐማር ልሰርገል ለህላ በራምጃት፣ ገለድ ሕኩመት ዲብ ብንየት ኤረትርያ ጥውርት ወቅድምት ለለአክድ ክምሰልቱ እንደ ሐበረያ፣ ለእግል ወጠን ወሸዐብ አውለውየት ለለህይቦ ፍራስ ዐማር ሐምዲሀን ቀደመያ። እብ ጀህት ብዕደት፣ ክም ክፋል ናይላ እግል አግመሎት ዝክረት ዐመልየት ፈንቅል ገብእ ለአስመነ ወራታት፣ ዲብ መዲነት ባጽዕ ኬዋ ነዳፈት ገብአት። ለኬዋት ደዋይሕ ግራር፣ አዲስ አለም፣ አማተሬ፣ ሕጥምሎ፣ ሕጥምሎ ለዓል ወተሓት ወእም ክሉ ክምሰል ገብአት ወኪል ኤሪና ሐበረ። ዒድ ዝክረት ዐመልየት ፈንቅል፣ ፈንቅል በሸራት ሕርየት እበ ትብል ስቅራት ምን ዮም 9 እስክ 11 ፌብራይር ገብእ ህላ። ስካን እዳረት ደዋይሕ እድርበ ምዴርየት ዐላ በርዕድ እዳረት ደዋይሖም ለልሰርገል በራምጃት ዐማር እብ መሻረከት መዕያ እግል ትትዐወት መዳለዮም አከደው። ህቶም እለ ሸርሐው፣ እብ ሓክም አቅሊም ዐንሰበ አሰይድ ዐሊ መሕሙድ ለትትመረሕ ልጅነት መዳፍዐት ወዐማር፣ ዲብ ዮም 8 ፌብራይር ክድመት ለህይብ ለጸንሐ መአሰሳት ክዳማት እጅትማዕየት ሐቆ ገንሐት፣ እብ ሰበትለ ናይ ለመጽእ ወክድ በራምጃት ዲበ ገብአ ህድግ ቱ። ስካን ለረክበው ክዳማት ተዕሊም እቡ እንደ ሐመደው፣ እስክ ሐሊብ መንተል ለትበጽሕ 18 ኪሎ ሜትር ለሪማ ገበይ እብ ነሐሮም እግል አስንዋ ሰበት ኢቃድረው፣ ሰዳየት እግል ትግበእ እግሎም ወምን ቅሩብ ክድመት ለተህይቦም መአሰሰት ዓፍየት እግል ትትበነ እግሎም ትፋነው። ለጅነት መዳፍዐት ወዐማር አቅሊም ዐንሰበ ዲብለ ትፈናተ ድወላትለ እዳረት ደዋይሕ እተ ወዴተ ዝያረት መሻክል ማይ ሐል እግል ልርከብ ምስለ ከስሶም ጀህት ሐቆ ተሀደገ ወሓይዝ እብ ዋጅብ እግል ልትሐፈዝ እተ ክምሰልሁመ ዐያን ማይ እግል አድመኖት ምስዳር ሻፍገት እግል ትትነሰእ አትፋቀደት። መስኡል እዳረት ደዋይሕ አደርበ አሰይድ ስምኦን በክረጽዮን እግል ኤሪና እተ ሀበየ ሐብሬ፣ እብ ዓመት ዝያድ 3000 ስካን ለበን ደገጊት ክምሰል ብእተን እንደ ሐበረ፣ መሕገዝ ክዳማት እጅትማዕየት እግል ልርሄ ዲባ ገብእ ሽቁል ዶረን እግል ለቀድማ ዱልያት ክምሰልተን አከደ። ምን ጠፍሐት በሐር 1650 ምትር ለትትወቀል እድርበ፣ ምን ሐሊብ መንተል ዲብ እንክር ግብለት ምፍጋር ጸሓይ 18 ኪሎ ሜትር ራይመት ተ። ዲብ አቅሊም ዐንሰበ ፈሀም ቃኑን እግል ልዕቤ ለገብአ ትፋዝዖት ፍገሪት ሰኔት ትረከብ ምኑ ክምሰል ህሌት፣ እግል ዝያድ ፍገሪት ህዬ እበ ፋይሐት ገበይ እግል ለአተላሌ ክምሰል አትሐዜ፣ ቃእድ ፖሊስ ለአቅሊም ኮሎኔል ልብሱ ተስፋሚካኤል ዲብ ዮም 5 ፌብራይር እግል ሙደርሲን ወደረሰ መድረሰት ቴክኒክ ሐርስ ሐጋዝ እተ ወደዩ ሰሚናር ሐበረ። ዲብ አቅሊም ዐንሰበ ለለአፈርህ ጀራይም ምንመ ኢሀለ፣ ሰነት 2017 ለትሰጀለ፣ ምስለ ቀደሙ ለዐለት ዲብ ልትርኤ እት ሀለ፣ እብ 5 ምን ምእት ክምሰል ነቅሰ እንደ ሸርሐ ኮሎኔል ልብሱ፣ እሊ እብ ዕልብ ሑድ ምንመ መስል ለለአትናይት ሰበት ቱ፣ እግል ዐቦቱ ሕበር እግል ልትከደም ክምሰል ቡ እንደ ሐበረ፣ ደረሰ ምስተቅበሎም ባርህ እግል ልአድምኖ፣ እብ ሰዋልፍ ሙጅተመዖም እግል ልጊሶ መሻረከቶም እግል ለዓቡ ትላከ። ብቆት ትራፊክ ወመሻክለ እበ ከስስ ተቀደመ ተቅሪር፣ እበ ሳደፈ 239 ጅንስ ብቆት መካይን፣ 17 መዋጥኒን ክምሰል መተው፣ ወ235 ክቡድ ወቀሊል ጅራሕ ክምሰል ገብአቶም፣ ዲብ ማል ህዬ ሐድ 8 ሚልዮን ናቅፋ ለትትዋገም ደማር ክምሰል ጀሬት እንደ ሐበረ ኮሎኔል ልብሱ፣ ሰዋጌን ዲብ ሐረካቶም እብ መስኡልየት እግል ልሽቀው እብ ቃኑን ትራፊክ እግል ልትመለኮ አትፋቀደ። እት መሕበር እንደ ትከምከመው፣ ዲብ ዐማር ጀራዲን ሸቁ ለህለው ሐረስቶት ምዴርየት ዐረዛ መትነዛሞም እንደ አደቀበው፣ እተይ ሐምለ ወፈዋክህ እግል ለአደቅቦ ከድሞ ህለው። ለወራታት እግል ልቀይሞ እተ ገብእ ለህለ እጅትማዕ፣ ርኢስ መሕበር አሰይድ ዐንደመስቀል ትካቦ ዲበ ሀበየ ሐብሬ፣ እስክ ለብለ ትፈናተ አስባብ እተይ ካፊ ዲብ ሸዐብ ቀድሞ ክም ኢጸንሐው እንደ ሐበረ፣ ለቦምቱ መጋድዐት ወተሐድያት እንደ ጋብሀው፣ ለአንፋር መሰባል እግል ልክደሞ ወእግል ዐቦት መሕበሮም እግል ልጅህዶ፣ ውዛረት ሐርስ ህዬ ሰዳየት እግል ቲዴ እግሎም ትላከ። እብ መሕበር ምና ልትዐመር ሐድ 166 ሄክታር፣ ዲብ ሰነት 2017 ለ125 ሄክታር ሌጠ ክምሰል ተዐመረ እንደ ሐበረ አሰይድ ዐንደመስቀል፣ እተይ ሐምለ ወፈዋክህ ምና ሐልፈ ሰኖታት ክም ነቅሰ፣ መሕገዝ ዘርእ ወጂብ ወጠወሮት እተይ እተ ክምሰልሁመ ሀጎጋይ ሐን አርድ ለህለ ማይ ዲብ ወራታቶም ተእሲር ምና ወዴ ጋራት ክምሰልቱ ሸርሐ። እት መክተብ ውዛረት ሐርስ ለምዴርየት በዐል መቅደረት ዐማር ሐምለ ወፈዋክህ ሻብ ዮሃንስ ዮሴፍ ዲበ ሀበየ ሐብሬ፣ ሰብ ጀራዲን ለትትሀየቦም ጎማት እብ ዋጅብ ዶል ልትነፍዖበ ወተጃርቦም ምን ልትባደሎ ለሳድፎ መሻክል እግል ልትባልሖ ምኑ ክምሰል ቀድሮ ወደሐ። እት ሰነት 2001 ለትአሰሰ መሕበር ሰብ ጀራዲን ምዴርየት ዐረዛ 98 አንፋር ከምክም። ሓይሳም ሙተቅብለትነ ለስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ። ሳብዓይ ስትራቴጂያይ ልቃእ ቻይና ወእትሓድ አፍሪቅያ ማለ 8 ፌብራይር ዲብ መዲነት ቤጂንግ ቻይና ትሰርገለ። እተ ወዚር ካርጅየት ቻይና ዋንግ ዩን ወርኢስ ሙፈወድየት እትሓድ አፍሪቅያ ሙሳ ፈኪ ለትከሰተ ወዕለ፣ ፍንጌ ቻይና ወአንፋር እትሓድ አፍሪቅያ ላተን ድወል ዲብ ብዙሕ ናይ መዓወነት መጃላት ዕላቀት ሰኔት እግል ለአስስ ለለቀድር ህድግ ክምሰል ገብአ ትሸርሐ። ርኢስ ሙፈወድየት እትሓድ አፍሪቅያ ክም ሐበረያ፣ እትሓድ አፍሪቅያ፣ ድወል አፍሪቅያ ምስል ቻይና ዲብ መጃላት ክሰአት ረአስማል፣ ሲቪል አቪዬሽን ወብዕድ መጃላት እግል ልሽቀያ ዱልያት ክምሰልተን ዋደሐ። ወዚር ካርጅየት ቻይና እብ ጀህቱ፣ ዐዱ ምስል አፍሪቅያ ለባታ ታሪክያይት ዕላቀት እግል ትሕፈዝ ወተአተርድ ክምሰል ከድም እንደ ሸርሐ፣ ዲብ ዐቦት ወመትቀዳም ድወል አፍሪቅያ ዶራ እግል ትቀድም ዱሊት ክምሰልተ ሸርሐ። ቻይና እብ መባደረት ሐቴ ማዕጽየት ዎሮት መርበይ፣ ምስል ብዝሓት ድወል አፍሪቅያ ዲብ ብዙሕ መጃላት ዕላቀት ሽራከት እንደ አሰሰት ከድም ክምሰል ህሌት ልትአመር። እስራኤል ምስል ልብናን ለልሓብራ ሕዱድ ምና እግል ቲደዩ እቱ ለባ በለት ብና ክምሰል አንበተት፣ ፍንጌ ክልኢተን ለደውለቴ ናይ ሲያሰት ኢመፋሀመት ክምሰል ቀንጸት ዔማታት አክባር ዲብ ዮም 9 ፌብራይር ሸርሐ። ሕኩመት ልብናን ለእስራኤል ትበንዩ ለህሌት ሕጌ እድንያይት ቀዋኒን ሕዱድ ለከይድ ክምሰልቱ እንደ ሸርሐት፣ ምን ኪደት ስያደት እንደ ፈንቴት ክምሰል ኢትርእዩ አትአመረት። ሕኩመት እስራኤል እብ ጀህታ፣ ዲብ አፍገረቱ ሸርሕ፣ ለምስዳር እድንያይ ቃኑን ለትከይድ ክምሰል ኢኮን፣ ወዲብ ስያደታ ገብእ ለህለ ክምሰልቱ እንደ ሐበረት፣ ሸኮት ልብናን ነክረቱ። ለእስራኤል ትበንዩ ለህሌት ሕጌ ዝያድ 7 መትር ብጥረት ለቡ ክምሰልቱ ልትሐበር። ቅብለት ኩርያ ቀደምላ በለት ቅድም ዮም 9 ዲብ መዲነት ፒዮንግያንግ ግብለት ኩርያ ለትከሰተ ጅግረ ኦሎምፒክ ሐጋይ ዕፌ ዐስከሪ ቀደመት። ርኢስለ ዐድ ኪም ጆንግ ኡን ለዓፈዩ ዕፌ ዐስከሪ እብ አላፍ ለልትዐለቦ ዐሳክር እገር፣ መካይን፣ መደረዓት ለዐድ ለአፍሬቱ እተ ቃረት ብዕድ ለገይስ ባሊስቲክ ሚሳይል ለብእቱ አስልሐት እግል ዕፈት ቀደመ። እት መናሰበት ለአምዕል ቅዋት ድፋዕ ቅብለት ኩርያ ለገብአ ዕፍ ዐስከሪ፣ ርኢስ ኪም ጆንግ ኡን ዐዱ ምን አምሪካ ወቴልየታ እግል ልምጸእ ለቀድር ዐዳዋት እግል ትጋብህ ለተቀድረ መቅደረት እግል ትጠውር ለትወድዩ በራምጃት ክምሰልቱ ወክምሰል ተአተላልዩ አትአመረ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ። አዜ ምስል አክባር።